ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཟེར་པོ་ཇུ་ཇུ། ཏེ་ནེ་ང་དང་དེ་རིང་ཡང་མདང་ནེ་ཏེ་ཚོ་ཐུགས་རྗེ་ཆེན་པོས་ཏེ་ནེ་ང་དང་འོ་ད་བསྟོད་པ་པོ་སྟོད་ཇུ་ཇུ་སྐྱོད་པ་ས་ན་ད་མདང་ནེ་འཕྲོ་ཐུག་སྟེ་ད་དེ་རིང་ཞུ་ཅེས་ཅན་ནི་ཚིག་པོ་ཡི་གེ་ཐོག་ག་ངས་ཉེ་ཞ་ཕུལ་ཏེ་ཡོད། ལོ་མའི་མཆོག་ལྟར་ཕྱག་མཐིལ་འཇོམས་ཤིང་འཇམ་པ་པོ། རི་དྭགས་པགས་པའི་ནུ་མ་གཡོན་པ་བཀབ་པ་པོ། སྙན་ཆ་གདུ་བུ་སྒེག་ཅིང་རྒྱན་རྣམས་འཆིང་བ་པོ་ཞུས་ཏེ་ཏེ་ཨ་ཟུག་གོ་ཕུལ་ཏེ་ཡོད། སྐྱོད་པ་ས་ན་ཏེ་ཚིག་གསུམ་པའི་ཀ་ང་དང་ཞུ་ཇུ། ཏེ་ནེ་གོ་མ་ཏེ་ནེ་མདང་ང་དང་ཞུ་ཁན་ཚོ་མདང་ང་དང་སྤྱན་རས་གཟིགས་ཀྱི་ཕྱག་སྟོང་ཏེ་ནེ་ང་དང་བསྟོད་པ་ཕུལ། ཏེ་ནེ་ཏེ་ཕྱག་སྟོང་ཀ་ཟུག་ཅིག་བཞུགས་སེ་ཡོད། ཏེ་ནེ་ཏེ་བོ་ཀ་ལར་ཁ་དོག་པོ་ཀ་ཟུག་ཅིག་བཞུགས་སེ་ཡོད་ཞུས་སེ་ང་དང་ཕུལ་ལ་ལ། ད་དེ་རིང་ཏེ་ཡོག་ནེ་ཏེ་ནེ་ད་ཏེ་ཕྱག་སྟོང་པོའང་ཏེ་ནེ་ང་དང་ཀ་ཟུག་ཅིག་ཡོད་ཟེར་ན་ལོ་མའི་དག་ས་ཡི་ཀ་ཞུས་སེ་འདུག། ལོ་མའི་མཆོག་ལྟར་ཞུས་སེ། ལོ་མའི་མཆོག་ཟེར་ན་ལོ་མ་ཟེར་ན་ང་དང་ལྕང་མའི་ལོ་མ་དང་ཏེ་བོ་ན་གོ་བ་ནོག་ག་ལ་གོ་ཅེས་ཡང་མ་ནེ་ཡང་ང་ཟུག་ཤིག་གོ་ཅེས་ཤིག་མེད་ཀྱག། ལོ་མའི་མཆོག་ལྟར་ཕྱག་མཐིལ་འཇོམས་ཤིང་འཇམ་པ་པོ་ཞུ་ཅིག་དང་། དག་ས་ངས་ཡི་ཀ་ཉེ་ཞ་འོ་ན་སྤྱན་རས་གཟིགས་ཐུགས་རྗེ་ཆེན་པོའི་སྐུ་པར་ཅིག་ཕུལ་ཏེ་ཏེ་ཀ་ནམ་བར་དང་པོ་རྒྱབ་སེ་འདུག། ནམ་བར་དང་པོ་བཏང་སེ་ནེ་ཡི་ཀ་ལྡ་ཞིག་བཏང་སེ་འདུག། འོ་ཏེ་བོ་ཁྱེར་ཏེ་ན་ཏེ་ནེ་འོ་ཏེ་ཕྱག་ཏེ་ནེ་ང་དང་སྤྱན་རས་གཟིགས་ཀ་གཡས་ལ་ཕྱག་1000། གཡས་ལ་ཕྱག་500། གཡོན་ལ་ཕྱག་500ཞུས་སེ་ནོག་པ་ལ། ཕྱག་གུན་ནི་མཐིལ་བོ་ཀ་ཟུག་ཤིག་གུ་ཏེ་བོའི་ཀ་བསྟོད་པ་ནོག་ལ། ལོ་མའི་མཆོག་ལྟར་ཞུ་ཅིག་དང་ལོ་མ་ཞུ་ན་ང་དང་ལྕང་མའི་ལོ་མ་དང་ཏེ་ཟུག་ཟེར་ན། ལོ་མའི་མཆོག་ཟེར་ན་ལོ་མ་ཚང་མའི་ནང་ནེ་དྲག་ཤོས་པོ་ཞུ་ནོག། ལོ་མ་ཚང་མའི་ནང་ནེ་དྲག་ཤོས་པོ་ཅི་ནོག་ཞུ་ན། ཏེ་ནེ་དཔག་བསམ་གྱི་ཤིང་གི་ལོ་མ་ཞུ་ཁན་པོ་ལོ་མ་ཚང་མའི་ནང་ནེ་ཏེ་ནེ་དྲག་ཤོས་པོ་ཨིན་ནོག། ཏེ་དཔག་བསམ་མི་ཤིང་པོ་ཁྱེར་ཏེ་ན་ཤིང་གི་ལོ་མ་པོ་ཀ་ཟུག་ཤིག་ཟེར་ན་མ་འཇམ་པོ་ཞིག་ཁྱེར་ལ་ང་དང་སུ་ཞིག་གི་ཨི་ཟུག་ཐུག་ནང་པད་ང་དང་ལུས་ལ་ཏེ་ནེ་ང་དང་བདེ་བ་ཡོང་ཅེས་ཤིག་ཧ་ལ་པ་བདེ་བ་ཡོང་ཅེས་ཤིག་ཏེ་ཟུག་ཤིག་ང་དང་པ་འཇམ་པོ་མ་ནེ་ཨ་ཟུག་ཡོད་ཁན་ཏེ་བོའང་སིལ་པོ་ཙོགས་འཇམ་པོ་ཡོད་ཁན་ང་དང་སུ་ཞིག་གི་ལུས་ལ་ཏེ་ལོ་མ་བོ་ཨི་ཟུག་ཐུག་ན་ལུས་ལ་རང་བཞིན་ནེ་ང་དང་བདེ་བ་སྐྱེ་ཅེས་ཤིག་ཏེ་ཟུག་ལོ་མ་ཞིག་ཡོད་ཀྱག། ཏེ་ནང་བཞིན་ཞུས་ཏེ་ན་ལོ་མའི་མཆོག་ལྟར་ཞུས་ན་ལོ་མ་རྣམས་ཀྱི་ནང་ནེ་མཆོག་པོ་ཁྱེར་ཏེ་ན་ཏེ་ནེ་ང་དང་དཔག་བསམ་གྱི་ཤིང་གི་ལོ་མ་ཨིན་ནོག། ཏེ་ནང་བཞིན་ཏེ་ཉེ་རང་ངི་ཐུགས་རྗེ་ཆེན་པོ་ཉེ་རང་ཕྱག་1000པོའང་མདང་ང་དང་བསྟོད་པ་ཕུལ། ཏེ་ཕྱག་1000ངི་སྟོང་པོའང་ཏེ་ནེ་ཀ་ཟུག་ཤིག་འདུག་ཞུ་ན་ཏེ་ནེ་མ་འཇམ་པོ་དང་ཏེ་ནེ་སུ་ཡིས་ཏེ་ནེ་རེག་ན་ཏེ་ནེ་མ་ཨ་ཟུག་གོ་ཏེ་ནེ་མ་ནེ་བདེ་བ་ཡོང་ཅེས་ཤིག་དང་ཏེ་ཟུག་ཤིག་འདུག། ལོ་མའི་མཆོག་ལྟར་ཕྱག་མཐིལ་འཇོམས་ཤིང་འཇམ་པ་པོ་ཞུས་སེ་འདུག། ཕྱག་གི་མཐིལ་ལོ་མའི་མཆོག་ནང་བཞིན་ཕྱག་གི་མཐིལ་བོ་ཁྱེར་ཏེ་ན་ཏེ་ནེ་ང་དང་སྡུག་བསྔལ་ཀུན་འཇོམས་པར་བྱེད་མཁན་ཏེ་ནེ་མ་འཇམ་པོ། ཏེ་ནེ་ང་དང་རྩུབ་པོ་ཟེར་ན་ང་དང་མ་ནེ་སྲན་ཏེ་ཙོགས་ཏེ་ནེ་ཟུག་ཅེས་སིལ་མང་ཙོགས་ཏེ་ཟུག་མེད་མཁན་མ་འཇམ་པོ་ཏེ་ཟུག་མ་ཚད་ཏེ་ནེ་ང་དང་སུ་ཞིག་གི་ཏེ་ཕྱག་ག་ཨི་ཟུག་རེག་ན་ཏེ་ནེ་མ་བདེ་བ་ཡོང་ཅེས་ཤིག་དང་ང་དང་སྡུག་བསྔལ་ཀུན་སེལ་ཏེ་བདེ་བའི་མཆོག་ང་དང་སྐྱེ་ཟེར་དུ་སྐྱེ་རུ། ཏེ་སྐྱེ་བཅུག་མཁན་ནི་ཏེ་ཕྱག་མཐིལ་པོ་ཕྱག་གི་མཐིལ་ཏེ་ཟུག་ཡོན་ཏན་དང་ལྡན་མཁན་ཏེ་ཙོགས་སི་ཡོན་ཏན་རྣམས་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུ་ཅེས་དང་ལོ་མའི་མཆོག་ལྟར་ཕྱག་མཐིལ་འཇོམས་ཤིང་འཇམ་པ་པོ་ཞུས་སེ་འདུག། ཏེ་ཡོག་པའི་ཀ་ཏེ་ནེ་ནམ་བར་གཉིས་པའི་ཀ་ངས་ཉེ་ཞ་ལྡ་ཡིག་ཕུལ་ཏེ་ཡོད། ཏེ་བོའི་ཀ་རི་དྭགས་པགས་པའི་ནུ་མ་གཡོན་པ་བཀབ་པ་པོ་ཞུས་སེ་འདུག། རི་དྭགས་པགས་པའི་ནུ་མ་གཡོན་ལ་བཀབ་པ་པོ་ཞུ་ཅེས་དང་མཉམ་པོ་ཏེ་ང་དང་ཁ་ཏང་ཚིག་པོ་ཞུ་ན་རི་དྭགས་ཀྱི་པགས་པ་ཞུས་ཏེ་ན་ང་དང་རི་དྭགས་ཀྱི་པགས་པ་ཞུ་ན་རི་དྭགས་ཀྱི་པགས་པ་ཏེ་ན་ང་དང་ཚང་མ་ནུ་མ་གཡོན་ལ་བཀབ་པ་པོ་ཞུ་ན་ང་དང་ཚང་མ་ཐུགས་རྒྱུས་ནོག། ནུ་མ་གཡོན་མ་བ་གཡས་གཡོན་གཉིས་སུ་བཀྱག་པ་གཡོན་ལ་ཏེ་ནེ་བཀབ་སྟེ་འདུག། རི་དྭགས་ཀྱི་པགས་པས་ཏེ་ནེ་ནུ་མ་གཡོན་མ་བཀབ་སྟེ་འདུག། ཏེ་ཅི་ནོག་ཞུ་ན་རི་དྭགས་ཀྱི་པགས་པས་ནུ་མ་གཡོན་ལ་བཀབ་པ་པོ་ཅི་ཡ་ཟུག་ཆ་ནོག་ཞུ་ན་རི་དྭགས་པོ་ཁྱེར་ཏེ་ན་ང་དང་སྒྲ་སྙན་པ་དང་ཏེ་ཟུག་ག་མ་ཆགས་ཏེ་ཏེ་ནེ་ང་དང་ཨ་ཟུག་གོ་ཁོ་རང་མ་ནེ་བདེ་བ་ཡོང་ནོག་ག་ལ། ང་དང་སྒྲ་སྙན་པོ་ཆགས་ཏེ་ང་དང་གླིང་བུ་ཞིག་བཏང་ན་རི་དྭགས་པོ་ཏེ་བ་ཆགས་ཏེ་ཉན་ཏེ་ཏེ་ནེ་ཁོ་ཨ་ནི་རི་དྭགས་སབ་ཏན་ཡོང་ན་ཁོ་པ་ཏ་ཆ་མ་ནོག་ཞུ་ནོག། ཏེ་བ་ཆགས་ཏེ་ཏེ་ནེ་ཁོ་སྣང་མེད་ཤོར་ཏེ་ཏེ་ནེ་ཁོ་སྲོག་དང་བྲལ་ལ་ཞུ་ནོག་རི་དྭགས་ཀུན། ཏེ་ཙོགས་ས་ཏེ་ནེ་རི་དྭགས་པགས་པའི་རི་དྭགས་པོ་གླིང་བུ་པ་ཆགས་ཏེ་མ་ནེ་ཏེ་ཟུག་ཡོད་མཁན་ཚོ་ཏེ་ནེ་ཡོད་ཀྱག། ཏེ་ནང་བཞིན་སྤྱན་རས་གཟིགས་ཐུགས་རྗེ་ཆེན་པོའང་ཏེ་ནེ་ང་དང་འགྲོ་བ་སེམས་ཅན་ལ་སྙིང་རྗེ་པ་བྲལ་བ་མེད་པ་ཏེ་ཟུག་སྙིང་རྗེ་ཐུགས་བརྩེ་བ་ཏེ་ཙམ་ཅིག་ང་དང་རི་དྭགས་པོ་ཁྱེར་ཏེ་ན་གླིང་བུ་ཆགས་མཁན་ནང་བཞིན་ཏེ་ཙོགས་སེ་ང་དང་ཐུགས་རྗེ་ཆེན་པོའི་ཏེ་ཙམ་ཅིག་བརྩེ་བ་དང་ང་དང་ཏེ་ཙམ་ཅིག་ཨ་ཟུག་ཡོད་ཡོད་ནོག་ག་ལ། ཏེ་ཡོད་མཁན་མཚོན་བྱེད་སི་ཕིའ་ཏེ་སི་དཔེ་ཙོགས་ཤིག་ག་ཏེ་ནེ་ང་དང་རི་དྭགས་ཀྱི་པགས་པའི་ནུ་མ་གཡོན་ལ་བཀབ་སྟེ་འདུག། ཏེ་བཀབ་སྟེ་ཡོད་མཁན་ཏེ་ཙོགས་སེ་ཐུགས་བརྩེ་བ་ཆེན་པོ་དང་ལྡན་མཁན་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུས་ཟེར་ན། རི་དྭགས་པགས་པའི་ནུ་མ་གཡོན་མ་བཀབ་པ་པོ་ཞུས་ཟེར། དེ་སྟིང་ན་སྙན་ཆ་གདུ་བུ་སྒེག་ཅིང་རྒྱན་རྣམས་འཆིང་བ་པོ་ཞུས་སེ་འདུག་པ། དེ་སྟིང་ན་དེ་ནས་ཅི་བསྟོད་པ་ནོག་ཞུ་ན་སྙན་ཆ་དང་གདུ་བུ། དེ་ནས་རྣམ་པར་གསུམ་པའི་ག་ངས་ཕུལ་ཏེ་ཡོད། སྙན་ཆ་ཞུ་མཁན་པོ་ཁྱེར་ཏེ་ན་མདང་ནས་ངས་ཞུས་ཀ་བོ་ཁྱེར་ཏེ་ན་ང་ཏི་རྣམ་ཅོག་ང་ཏང་ཡང་ཨ་ཟུག་གོ་ཆེ་སྟག་མ་ཞུ་ན་རྣམ་ཅོག་དེ་ནས་ཨ་ལི། ཡང་ན་སྙན་ཤལ་ཞུ་ནོག་ཨི་ཟུག་ཨ་ཀ་ཨ་ཟུག་རྣམ་སེ་དོ་ངས་ལྡ་ཡིག་བཏང་སེ་འོ་དེ་གསུམ་པའོ། སྙན་ཤལ་ཞུ་ནོག་དེ་བ་སྙན་ཤལ། གདུ་བུ་ཞུ་ན་ང་ཏི་ལགས་པ་འོ་ནི་མང་པོ་ཞིག་ང་ཏེ་བའང་མཐོང་ང་ལ་ང་ཏང་ཞུ་ནོག་མང་པོ་ཞུ་འགྲོ་ང་ཞ་འོ་ནི་ཞུ་ཅེ་ན་ལ། གདུ་གུར་གདུ་གུར་ཞུ་རོ། གདུ་གུར་གདུ་གུར་གདུ་གུར་ཞུ་ན་ལག་པའི་ཀ་བཏགས་ཅེས་ལ་གདུ་གུར། ཨ་བདེན་པའི་ཅོ་ན་གདུ་བུ་ཞུ་རོ། དེ་བོ་ཁྱེར་ཏེ་ན་ང་ཏང་གདུ་བུ་ཞུ་རོ། གདུ་བུ་ཞུ་ནོག་བདེན་པའི་ཅོ་ན་ང་ཏང་ཚིག་པོ་ཙེ་བིག་ཞིག་ཟུར་ཆགས་ཏེ་ད་གདུ་གུར་གདུ་གུར་ཟེར་མཁན་མང་པོ་ཞིག་གདུ་གུར་ཞུ་རོ། གདུ་གུར་བོ་མ་བྱེད་དོ། དངོས་གནས་བྱས་ན་གདུ་བུ་ཞུ་བྱེད་དོ། གདུ་བུ་ཞུ་མཁན་པོ་ཁྱེར་ཏེ་ན་ངས་ཨི་ཀ་རྣམ་པར་དེ་ནས་བཞི་པའི་ཀ་ཉིས་བརྒྱ་འོ་ན་ལྡ་ཡིག་བཏང་སེ་ཕུལ་ཏེ་ཡོད། དེ་བོ་ཁྱེར་ཏེ་ན་གདུ་བུ་ཞུ་ནོག་དེ་བོ་གདུ་བུ་ཞུ་ནོག་མདོར་ན་གདུ་བུ་ཞུ་མཁན་པོ་ཀ་ཟུག་ཞིག་ཞུ་ནོག་ཟེར་ན་ལག་པ་དང་དེ་བོ་ནས་ཚིགས་གུན་ན་བཏགས་ཅེས་ཅན་ནི་རྒྱན་ཆ་བོ་ཚང་མ་ལ་གདུ་བུ་ཞུ་རོ། གདུ་བུ་ཞུ་ནོག་ཚིགས་གུན་ན་བཏགས་ཅེས་དཔེར་ན་ལག་པའི་ཚིགས་ཀ་བཏགས་ག་ནོག་ང་ཏང་དེ་ནས་དག་ས་ང་ཏང་ལག་པའི་ཨིན་ན་ཚིགས་ཀ་བཏགས་ག་ནོག་དེ་ན་ཚོ་མཛུ་གུ་ཚིགས་གུན་ན་ང་ཏང་བཏགས་ག་ནོག་སེར་གདུབ་དང་དེ་ཟུག་མང་པོ་བཏགས་ག་ནོག་སེར་གདུབ་བཏགས་ག་ནོག་ལག་པའི་ཀ་ཨི་ཟུག་བཏགས་ནོག་དེ་ཙོགས་ཨི་སྤྱན་རས་གཟིགས་ཀྱི་དེ་ནས་མང་པོ་བ་ཟུག་བཏགས་སེ་འདུག་དག་ས། ཕྱག་དང་དེ་ན་ཙོགས་དེ་མང་པོ་ཞིག་ག་ངས་གཅིག་གཅིག་ག་ཨི་ཀ་ཨ་ཟུག་ཞིག་གི་དཔེ་གི་ཕུལ་ཏེ་དེ་ཙོགས་ས་མང་པོ་ཉིད་ཀྱི་གཟིགས་སེ་ཉིད་ཀ་ནས་དེ་བོ་ཚང་མ་གདུ་བུ་ཞུ་ནོག་ཧ་ལ། སྙན་ཆ་ཞུ་མཁན་པོ་རྣམ་ཅོག་གི་དེ་ནས་ཨི་ཀ་ང་ཏང་ཁོང་སྙན་ནས་ཨི་ཅི་ཟེར་ཅེ་ན་ང་ཏང་རྣམ་ཅོག་གི་ཨི་ཀ་ཨི་ཟུག་བཏགས་སེ་འདུག་ང་ཏང་བུ་མོ་བཏགས་ནོག་འོ་དེ་བོ་སྙན་ཆ། དེ་ནས་ཕྱག་གི་ཀ་བཏགས་ཀ་ནས་དེ་བོ་ཚང་མ་ལ་གདུ་བུ་ཞུ་ནོག་སྙན་ཆ་གདུ་བུ་སྒེག་ཅིང་རྒྱན་རྣམས་འཆིང་བ་པོ་ཞུས་སེ་འདུག་དེ་ནས་འོ་ད་སྙན་ཆ་དེ་ནས་འོ་ད་དག་ས་ཞུ་མཁན་ཙོགས་དེ་ནས་རྣམ་ཅོག་གི་དེ་ནས་ང་ཏང་རྒྱན་ཆ་དང་དེ་ན་ཙོགས་གདུ་བུ་དེ་ཙོགས་ཚང་མ་དེ་ནས་བསྣམས་ཏེ་སྒེག་ཅིང་རྒྱན་རྣམས་དེ་ཙོགས་ཚང་མ་དེ་ནས་གདུ་བུ་དང་སྙན་ཆ་ལ་སོགས་པ་དེ་ཙོགས་ཚང་མ་བསྣམས་ཏེ་སྒེག་ཅིང་རྒྱན་རྣམས་འཆིང་བ་པོ། སྒེག་ཅིང་ཞུ་ཅེས་དང་སྒེག་ཅིང་ཞུ་ཅེས་དང་དེ་ཚང་མ་བསྣམས་ཏེ། དེ་ནས་པ་དང་ཉམས་དང་ལྡན་མཁན། དེ་ནས་པ་ཐུགས་བརྩེ་བ་ཆེན་པོ་དང་ལྡན་མཁན་ནི་དེ་ཟུག་ཞིག་ཨ་ཟུག་དེ་ཙོགས་སེ་རྒྱན་ཆ་ཚང་མ་བསྣམས་ཏེ་དེ་ནས་སུ་ཡི་མཇལ་ལ་ཅིག་དང་མཉམ་པོ་དེ་ནས་པ་དང་ཉམས་ཞུ་ན་ང་ཏང་མ་ཨ་ཟུག་གོ་ཉམས་ཤན་ཞུ་ཅེ་ན་ཉམས་ཤན་དེ་ཉམས་ཤན་པོ་ང་ཏང་ཕོ་སོ་སེ་ཉམས་ཤན་པོ་མ་ཀ་བོ་ཁྱེར་ཏེ་ན་སྙིང་རྗེའི་ཉམས་ཤན། དེ་ནས་སེམས་ཅན་ལ་ཐུགས་བརྩེ་བ་ཡོད་མཁན་ནི་ཉམས་ཤན་དེ་ཟུག་ཨ་ཟུག་བཞུགས་ཏེ་འདུག་དེ་ཙོགས་རྒྱན་ཆ་བསྣམས་མཁན་པོ་དེ་ཙོགས་སེ་དེ་ནས་ཐུགས་བརྩེ་བ་ཆེན་པོའི་ཡོན་ཏན་དང་ཡོན་ཏན་ཙོགས་དེ་ཙོགས་བསྣམས་མཁན་པོ་དེ་ཙོགས་འཆང་མཁན་པོ་དེ་ནས་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུས་ཏེ་འདུག་སྙན་ཆ་གདུ་བུ་སྒེག་ཅིང་རྒྱན་རྣམས་འཆིང་བ་པོ་ཞུས་ཏེ། དེ་ཙོགས་སེ་སྙན་ཆ་དང་གདུ་བུ་དང་དེ་ཙོགས་སེ་རྒྱན་ཆ་མང་པོ་བསྣམས་ཏེ་འདུག་རྒྱན་ཆ་བོ་ཚང་མ་བསྣམས་ཏེ་ཅི་དང་པད་ཉམས་དེ་ནས་མ་ནས་ཉམས་དང་ལྡན་མཁན་དེ་ནས་དག་ས་ཞུ་མཁན་ཙོགས་ངས་ཉམས་པོ་ཁྱེར་ཏེ་ན་ང་ཏང་ཕོ་སོ་སེ་དེ་བོ་ཞུས་སེ་མ་པད་སྙིང་རྗེའི་ཉམས་དང་ལྡན་མཁན་ཐུགས་བརྩེ་བའི་ཉམས་དང་ལྡན་མཁན་དེ་ཟུག་ཞིག་བཞུགས་ཏེ་འདུག་སེམས་ཅན་སུ་ཡི་དེ་ནས་མཇལ་ནའང་དེ་ནས་འོ་ད་པའི་སེམས་ལ་དེ་ནས་པད་ཁོན་སྡུག་བསྔལ་རང་བཞིན་གྱིས་སེལ་ཅེས་ཅིག་དང་ཡིད་དུ་དབང་མེད་དུ་དད་པ་སྐྱེ་ཅེས་ཅིག་དང་དེ་ཟུག་ཨ་ཟུག་བཞུགས་ཏེ་འདུག་དེ་བཞུགས་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཞུ་ཅེས་དང་འོ་ད་དེ་འོ་ད་སྙན་ཆ་དང་གདུ་བུ་དང་དེ་འོ་ན་བསྟོད་པ་ནོག་ད་དེ་རིང་སྐྱོད་རྒྱུ་དེ་ནས་ང་ཏང་ཕྱག་སྟོང་བཞུགས་སེ་ཡོད་ཀྱག་ཡ་ཞོ་གཉིས་ལ་500 500 དེ་བས་དེ་ནས་ཕྱག་སྟོང་དེ་ནས་ཐིལ་ལུན་ག་ཟུག་ཡོད། ཕྱག་སྟོང་པོ་འཇམ་པོ་དང་དེ་ཟུག་ག་ཟུག་ཡོད་དེ་སྐོར་ལ་བསྟོད་པ་ཅིག་ཤོད། དེ་ན་ཙོགས་དེ་ནས་ནུ་མ་གཡོན་ལ་བཀབ་པ་དེ་ནས་ང་ཏང་རི་དྭགས་ཀྱི་པགས་པའི་ནུ་མ་གཡོན་ལ་བཀབ་སེ་འདུག་ཟེར་ཏེ་དེ་བ་བསྟོད་པ་ཡོད། དེ་ནས་ང་ཏང་གསུམ་པའི་ཀ་སྙན་ཆ་ཞུས་ཏེ་དེ་ནས་རྣམ་ཅོག་ཀ་ད་ཀ་ནས་དེ་ནས་ང་ཏང་ཨ་ལི་ཞུས་ན་ཅི་ཞུ་ཅེ་ན་ད་འོ་དེ་བ་བསྟོད་པ། དེ་ནས་བཞི་པའི་ཀ་དེ་ནས་ང་ཏང་ཁོང་དེ་ནས་ཕྱག་གུན་ན་ཏག་ག་མཛད་མཁན་ནི་རྒྱན་ཆ་དེ་ནས་གདུ་བུ་དང་དེ་ཚང་མ་ལ་བསྟོད་པ་ཞུས་ན་ད་དེ་ཚང་མའི་སྒོ་ནས་དེ་ཚང་མ་དང་ལྡན་ཏེ་འདུག་ཟེར་ཏེ་དེ་དང་ལྡན་པའི་ཐོག་ནས་སྤྱན་རས་གཟིགས་ཐུགས་རྗེ་ཆེན་པོ་ལ་དེ་ཙོགས་སེ་རྒྱན་ཆ་བོ་བསྣམས་སེ་འདུག་དེ་བསྣམས་མཁན་པོ་དོན་ལ་དེ་ཟུག་ཞིག་འདུག་ཟེར་ཏེ་སྤྱན་རས་གཟིགས་ཐུགས་རྗེ་ཆེན་པོ་དེ་ནས་དེ་དང་ལྡན་པའི་སྒོ་ནས་བསྟོད་པ་ཕུལ་ལ་མཛད་དེ་ནོག་ཞུ་ཅེས། དེ་ཐུགས་རྗེ་ཆེ་ཚང་མ་ལ་ཇུ་ལེ། ད་ཡང་མང་པོ།